ເປັນອັນຕະລາຍເດ້. ເຂົາເຈົ້າວ່າເປັນໄພຕໍ່ຄວາມໝັ້ນຄົງໄດ໋ພີ່ນ້ອງ. ຄວາມຄິດຂອງເຮົານີ້ເປັນໄພຕໍ່ຄວາມໝັ້ນຄົງຂອງເຂົາໄດ໋. ພີ່ນ້ອງ ເຮົາດ່າລັດຖະບານລາວນີ້ ເຂົາບໍ່ໄດ້ພໍໃຈໄດ໋. ເຂົາຄິດວ່າມັນໄປແຕະຕ້ອງຄວາມໝັ້ນຄົງເຂົາ. ເບິ່ງແມ້ພີ່ນ້ອງ ເຂົາຄິດວ່າຈັບມືກັບຄອມມິວນິດແລ້ວ ປະເທດໄທຊິໝັ້ນຄົງໄດ໋. ຮ່ວມມືກັບພວກຢວນ ພວກຄອມມິວນິດແລ້ວ ໄທຈະໝັ້ນຄົງ ເຂົາບອກວ່າຊັ້ນ. ເປັນຈັ່ງຊັ້ນໄດ໋ ນາຍທະຫານເວົ້າແບບນັ້ນໄດ໋. ນີ້ ດັ່ງນັ້ນການສື່ສານ ການອະທິບາຍນີ້ ມັນມີຄວາມຈຳເປັນເດ້. ລຸງຈະໄດ້ອອກມາເວົ້າຄວາມຈິງ. ເຄຊີວ່າ Thai representative are also supported the communists. I have lunch with them in Thailand. ແມ່ນ ເຫັນບໍ່? ແມ່ນແທ້ເດ້ ເຄຊີ ກໍເປັນຈັ່ງຊັ້ນແຫຼະ. ເຂົາບໍ່ໄດ້ເຂົ້າໃຈດອກ. ທ່ານເຄຊີກັບໄປເມືອງໄທກໍໄດ້ເຫັນແລ້ວເດ້ ໄດ້ເຂົ້າໃຈແບບນັ້ນອີ່ຫຼີ. ດັ່ງນັ້ນ ອັນນີ້ມັນເປັນອຸປະສັກຕໍ່ການເຄື່ອນໄຫວເພື່ອປະຊາທິປະໄຕ. ມັນເປັນອຸປະສັກຕໍ່ປະຊາຊົນລາວ, ຕໍ່ຄວາມຕ້ອງການເພື່ອເສລີພາບ ແລະ ປະຊາທິປະໄຕ ເປັນອຸປະສັກແນ່ນອນ. ເພາະວ່າປະເທດເພື່ອນບ້ານນີ້ ຈັບມືກັບຜະເດັດການ ເໝືອນດັ່ງວ່າຢາກປາບປາມພວກຄິດຕ່າງ. ບໍ່ແມ່ນຜີບ້າໃດ໋ ເສເພ ບໍ່ແມ່ນຜີບ້າໃດ໋. ເພາະວ່າມັນເປັນອີກແບບໜຶ່ງທີ່ວ່າ ເຮົາຍັງໄມ່ເຂົ້າໃຈນະ ວ່າມັນເກີດອະໄລຂຶ້ນ. ມັນກໍມີຫຼາຍຄວາມຄິດຄັບ ແຕ່ຖ້າຕ້ອງການເສລີພາບຄວາມຄິດ ປະຊາທິປະໄຕຄືຄຳຕອບ. ໃຊ່ ປະຊາທິປະໄຕຄືຄຳຕອບ. ແຕ່ຄົນບາງຄົນມັນບໍ່ໄດ້ຄິດແນວນັ້ນເດ້. ມັນເກີດເປັນຄອມມິວນິດກໍຍ້ອນຄົນທີ່ພັກໃຝ່ນັ້ນແຫຼະ. ຄົນທີ່ພັກໃຝ່ ມັນມີສ່ວນ ເຫັນບໍ່ລະ? ກໍຄືປະເທດລາວຊິລົ້ມນີ້ ກໍແມ່ນແກວວາງແຜນ ເຫັນບໍ່ລະ? ແລະເຂົາໄດ້ເບິດແລ້ວແຖວນັ້ນ. ຖາມວ່າຄອມມິວນິດນີ້ມັນຢາກດັບບໍ່ ຫຼືມັນຢາກຂະຫຍາຍ? ເອົາຕັ້ງຄຳຖາມຊະໄປ. ຄັນວ່າຕັ້ງຄຳຖາມແບບໂງ່ໆນີ້ນະ ພີ່ນ້ອງຄົນໃດຟັງຢູ່ນະ ຖາມວ່າຄອມມິວນິດຈີນເຂົາຢາກຈະສະຫຼາຍໄໝ ຫຼືເຂົາຢາກຈະຂະຫຍາຍພື້ນທີ່ ຫຼືເຂົາຢາກຈະຂະຫຍາຍທາງຄວາມຄິດຂອງເຂົາ ຫຼືເຂົາຢາກຈະຈົບ? ນັ້ນແຫຼະ. ກໍຄິດເອົາ ຄິດເອົາ. ນີ້ລຸງລົມຄວາມຈິງເດ້ນີ້ ເວົ້າຄວາມຈິງເດ້ນີ້. ກໍຈີນເຂົາກໍຢາກຂະຫຍາຍຄວາມຄິດລັດທິຂອງເຂົາ, ລາວເຂົາກໍຢາກຂະຫຍາຍຄວາມຄິດວ່າ ກາກ່ຽວຄອນຕີຂອງເຂົານີ້ ມັນມີຄຸນຄ່າ. ມັນເປັນອຸດົມການທີ່ເຂົາຕາຍກັບໄດ້ ເຫັນໄໝ? ແລ້ວເຂົາຈະຢູ່ເສີຍໆໄໝ? ເຂົາຈະນິ່ງເສີຍໄໝ? ຖາມວ່າຂີ້ກະຕືກນີ້ ຖ້າມັນຢູ່ໃນລຳໄສ້ ມັນຈະໄມ່ກິນອະໄລໄໝ? ມັນຈະໄມ່ເໜັງຕີງໄໝ? ມັນຈະນອນຕາຍທ່າຕາຍໄໝ? ໄມ່. ຄອມມິວນິດໃນຕ່າງໃນໂລກນີ້ໄມ່ຢຸດ. ມາອາເມລິກາ ເຂົາກໍມາເຄື່ອນໄຫວໃນອາເມລິກາ. ຂະໜາດວ່າລາວແດງຍັງມາເຄື່ອນໄຫວໃນອາເມລິກາ, ຊາຫຍັງປະເທດໄທເຂົາຊິບໍ່ໄປເຄື່ອນໄຫວ? ເຂົາກໍຕ້ອງໄປໂອ້ລົມກັບຄົນໄທທີ່ຕ້ອງການແບບຊ້າຍນັ້ນແຫຼະ. ຖ້າເຂົາເຂົ້າຂວາໄມ່ໄດ້ ເຂົາເຂົ້າຊ້າຍ, ເຂົາເຂົ້າຊ້າຍໄມ່ໄດ້ ເຂົາກໍເຂົ້າກາງ. ນີ້ ເຂົາກໍຢາກຂະຫຍາຍຕິ ເຫັນບໍ່ລະ? ດັ່ງນັ້ນບາງຄົນ ໂອ້ຍ ບໍ່ຢ້ານດອກ, ຄອມມິວນິດມັນບໍ່ໄດ້ເປັນໂຕມາເດ້, ມັນບໍ່ໄດ້ເປັນໂຕມາເດ້. ທະຫານລາວແຕ່ກ່ອນບໍ່ຢ້ານຄອມມິວນິດ, ມັນບໍ່ແມ່ນເປັນໂຕມາ. ຄອມມິວນິດມັນເຊື່ອມຊຶມເຂົ້າໃຈຄົນໃດ໋, ການປະພຶດການປະຕິບັດໃດ໋. ເຫັນບໍ່? ເອົາໄປເບິ່ງໂລດໃນສະໄໝກ່ອນ, ໃນສະໄໝການປະທ້ວງຫັ້ນ ບາງຄົນ ກຸ່ມເສື້ອແດງບາງຄົນກໍຍັງໄປມັກຄອມມິວນິດ. ເຫັນບໍ່ລະ? ແລ້ວຈະໄດ້ປະຊາທິປະໄຕບໍ່ລະ ເຂົາເຈົ້າໄປມັກຄອມມິວນິດ? ມັນຕົງກັນຂ້າມກັນ. ຄັນວ່າມັກຄອມມິວນິດ ມັນກໍບໍ່ແມ່ນປະຊາທິປະໄຕ, ແຕ່ເຂົາກໍອາໄສພື້ນຖານຂອງປະຊາທິປະໄຕເຄື່ອນໄຫວ ຫຼື ກົບເກື່ອນ ຫຼົບລີ້ຢູ່ໃນ ເຂົາລີ້ຢູ່ໃນຂະບວນການປະຊາທິປະໄຕ. ແມ່ນແລ້ວ, ຄອມມິວນິດບໍ່ໄດ້ເປັນໂຕມາຄືຊ້າງເດີ, ນັ້ນແຫຼະ. ດັ່ງນັ້ນ ສິ່ງທີ່ຂ້າພະເຈົ້າອະທິບາຍມານີ້ ຂ້າພະເຈົ້າອະທິບາຍຕາມຄວາມຈິງເດ້. ຖ້າພວກທ່ານເຂົ້າໃຈ ແລະ ຈະຍອມຮັບໄດ້. ຂະໜາດນາຍທະຫານນະ ຢືນລົມເປັນຊົ່ວໂມງກັນນະ ຈັ່ງໄດ້ຂໍ້ສະຫຼຸບ. ມັນເປັນຈັ່ງຊັ້ນບໍ່ ພີ່ລຸງ ວ່າຊັ້ນ. ເອົ້າ ກໍເປັນຈັ່ງຊັ້ນອີ່ຫຼີຫັ້ນແຫຼ້ວ. ຄັນຊັ້ນ ຖາມວ່າເຈົ້າຢາກໜີບໍ່ຈາກປະເທດເຈົ້າ? ຖາມວ່າຂ້ອຍເປັນຫຍັງຈະໜີໄປຢູ່ຮອດອາເມລິກາ ຮອດຄານາດາ? ຈະຕ້ອງຕັ້ງຄຳຖາມ, ເປັນຫຍັງຂ້ອຍຖິ້ມໄຮ່ຖິ້ມນາ ຖິ້ມບ້ານຖິ້ມເຮືອນໜີ ກໍໜີໄປຕ່າງປະເທດລະ? ນີ້ ດັ່ງນັ້ນແຫຼະ ຖ້າເຮົາບໍ່ສື່ສານ, ຖ້າເຮົາບໍ່ເວົ້າຄວາມຈິງ, ເຮົາບໍ່ສື່ສານອອກມາ, ຄົນບໍ່ມີທາງຈະຮູ້. ກໍແບບດຽວຄົນລາວທີ່ໜີມາຕ່າງປະເທດ 50 ປີມາແລ້ວ, ຄິດວ່າໂຕເອງຄືນໄປສະໜັບສະໜູນຄອມມິວນິດໄດ້, ຄືນໄປມ່ວນຊື່ນກິນເຫຼົ້າກິນຢາ ຕະຫຼົກເຮຮາກັບຄອມມິວນິດໄດ້, ລືມຮອດຄວາມເຈັບຄວາມປວດ. ກໍອັນນີ້ແຫຼະມະນຸດ, ມະນຸດມັນເປັນແບບນີ້. ເຫັນບໍ່ລະ? ເນາະ. ເອົາ ອະທິບາຍມາເທົ່ານີ້ມື້ນີ້ເນາະ, ເພາະວ່າມື້ນີ້ວັນພໍ່. ທ້າຍນີ້ຂ້າພະເຈົ້າກໍຂໍອວຍພອນ, ອວຍພອນໃຫ້ທຸກທ່ານຈົ່ງມີແຕ່ຄວາມສຸກ, ຄວາມຈະເລີນ, ເຈັບຢ່າໄດ້, ໄຂ້ຢ່າມີ. ຂໍໃຫ້ວັນພໍ່ຈົ່ງເປັນວັນທີ່ວ່າຍືນຍົງຕໍ່ໄປ, ໃຫ້ລູກໄດ້ເພິ່ງໄດ້ອີງ, ໃຫ້ເປັນພໍ່ຕໍ່ໆໄປເນາະ ແລະ ເປັນພໍ່ປະຊາທິປະໄຕ. ຂ້າພະເຈົ້າກໍເປັນພໍ່ປະຊາທິປະໄຕ, ເປັນພໍ່ຂອງລູກທີ່ອະທິບາຍປະຊາທິປະໄຕໃຫ້ລູກ, ໃຫ້ທຸກຄົນ, ໃຫ້ຄົນທັງໂລກໄດ້ຟັງ, ໃຫ້ຄົນລາວຄົນໄທໄດ້ຟັງ ວ່າປະຊາທິປະໄຕນັ້ນມັນຍາກລຳບາກທີ່ສຸດທີ່ຈະສ້າງລະບອບປະຊາທິປະໄຕໃຫ້ມີມາດຕະຖານ. ຢູເຄຣນນັ້ນ ມື້ອື່ນຈະເວົ້າເລື່ອງຢູເຄຣນເນາະ, ເພາະຢູເຄຣນໄດ້ດີຫຼາຍແລ້ວຕອນນີ້ນະ, ເຂົາລືມຢູເຄຣນໄປ ເພາະວ່າອິດສະຣາແອນນັ້ນກົບເກື່ອນໄປເນາະ. ເອົາ ພົບກັນມື້ອື່ນເດີພີ່ນ້ອງ. ຂອບໃຈທຸກໆຄົນ, ແມ່ນແຕ່ວັນທິດກໍຍັງມາໃຫ້ກຳລັງໃຈກັນເນາະ. ເອົາ ອຳລາພາຈາກເທົ່ານີ້, ບາຍບາຍ, good night.